ະບາຍດີທຸກຄົນ, ຍິນດີຕ້ອນຮັບເຂົ້າສູ່ເກມ ROK ຫຼືເວົ້າໃນຊື່ເຕັມວ່າ Rise of Kingdom ເນາະ. ເປັນເກມແນວສະໄຕການວາງແຜນຄ້າຍໆກັບ Clash of Clans ເນາະ, ແລ້ວມັນຈະແຕກຕ່າງຈາກ Clash of Clans ເລັກນ້ອຍເນາະ, ເຊິ່ງຈະແຕກຕ່າງແນວໃດນັ້ນ ຖ້າຕິດຕາມຕອນຕໍ່ໄປ. ອັນນີ້ແມ່ນໜ້າແລກທີ່ເວລາເຮົາເຂົ້າຫຼິ້ນເກມໃນເນາະ, ມັນຈະພົບກໍຄື ຈະບອກກ່ຽວກັບປະຫວັດເລັກນ້ອຍເນາະ, ແລ້ວມັນຈະມີຫຼາຍປະເທດໃຫ້ເຮົາເລືອກຫຼິ້ນເນາະ, ເຊັ່ນວ່າ ໂຣມເນາະ, ມັນຈະມີຈຸດພິເສດເລື່ອງເພີ່ມພະລັງປ້ອງກັນທະຫານລາບ 5%, ຄວາມເລັວໃນການເຄື່ອນພົນ 5% ແລະ ຄວາມເລັວໃນການເກັບອາຫານ 10%. ໂດຍໂຣມຈະມີອັນຈຸດເດັ່ນເລື່ອງທະຫານລາບເນາະ, ເພາະວ່າແຕ່ລະປະເທດຈະມີ ຈະວ່າຈັ່ງໃດ ຈຸດເດັ່ນແຕກຕ່າງກັນເນາະ. ຄືຕົວຢ່າງເຢຍລະມັນ, ເຢຍລະມັນນີ້ຈະມີຈຸດພິເສດເລື່ອງພະລັງໂຈມຕີຂອງທະຫານມ້າ 5%, ຄວາມເລັວໃນການຝຶກທະຫານ 5% ແລະ ການຟື້ນຟູຄະແນນແອັກຊັນ 10%. ເຫັນບໍ່? ຄືເຢຍລະມັນນີ້ຈະມີຈຸດພິເສດເລື່ອງທະຫານມ້າເນາະ. ແລ້ວກະຮີໂຣ ຫຼືວ່າຜູ້ບັນຊາການແຕ່ລະປະເທດຈະມີຈຸດເດັ່ນແຕກຕ່າງກັນເນາະ. ປະເທດຕໍ່ໄປແມ່ນອັງກິດ. ອັງກິດນີ້ຈະມີຈຸດເດັ່ນເລື່ອງເພີ່ມພະລັງໂຈມຕີຂອງພົນທະນູ 5%, ຄວາມເລັວໃນການຝຶກກອງກຳລັງ 5% ແລະ ຄວາມຈຸຂອງກອງທະຫານປະຈຳການພັນທະມິດ 20% ເນາະ. ຄືອັງກິດນີ້ເຫັນບໍ່? ມີຈຸດເດັ່ນເລື່ອງພົນທະນູ, ພົນທະນູຍາວເນາະ ຫຼືວ່າພົນທະນູຈະມີຄວາມເດັ່ນກວ່າເລື່ອງດ້ານອື່ນເນາະ. ຕໍ່ມາປະເທດຝຣັ່ງເສດ, ຝຣັ່ງເສດນີ້ຈະມີຈຸດເດັ່ນເລື່ອງພະລັງການຮັກສາກອງກຳລັງ 3%, ຄວາມເລັວການເກັບໄມ້ 10% ແລະ ຄວາມເລັວໃນການຮັກສາ 20%. ຈຸດເດັ່ນຂອງປະເທດນີ້ກະທະຫານລາບເນາະ, ເຖິງວ່າຈະເປັນພົນຂວັນກະຢ່າ ແຕ່ວ່າເປັນຈັດໃນໝວດໝູ່ຂອງທະຫານລາບ. ແລ້ວກະສັງເກດເບິ່ງຢູ່ທີ່ຜູ້ບັນຊາການແຕ່ລະປະເທດຈະມີຜູ້ບັນຊາການແຕກຕ່າງກັນ ໂດຍຈະເປັນຈຸດເດັ່ນຂອງປະເທດນັ້ນໆເນາະ. ປະເທດຕໍ່ມາແມ່ນປະເທດສະເປນ. ສະເປນນີ້ຈະມີຈຸດເດັ່ນເລື່ອງການເພີ່ມພະລັງປ້ອງກັນທະຫານມ້າ, ປະສົບການທີ່ໄດ້ຮັບຈາກຄົນເຖື່ອນ ຫຼືວ່າຢູນິດປ່າອື່ນໆ ກໍຄືພວກປ້ອມພວກອີ່ຫຍັງຫັ້ນເນາະ, ແລ້ວກະການສ້າງຊັບພະຍາກອນມີຄວາມໄວ 20%, ມີຈຸດເດັ່ນທາງທະຫານມ້າ ສະເປນກະ. ຕໍ່ມາແມ່ນປະເທດຈີນ, ມີຈຸດເດັ່ນເລື່ອງການເພີ່ມພະລັງປ້ອງກັນຂອງກຳລັງທະຫານນັ້ນ ແລ້ວກະຟື້ນຟູຄະແນນແອັກຊັນ 5% ແລ້ວກະຄວາມເລັວໃນການກໍ່ສ້າງ. ຈີນນີ້ຈະມີຈຸດເດັ່ນເລື່ອງພົນທະນູ ພົນຍິງເນາະ. ຕໍ່ມາຍີ່ປຸ່ນ, ຍີ່ປຸ່ນນີ້ຈະມີຈຸດເດັ່ນເລື່ອງການເພີ່ມພະລັງໂຈມຕີຂອງກອງກຳລັງ, ຄວາມເລັວການເຄື່ອນທີ່ຂອງໜ່ວຍສອດແນມເນາະ, ແລ້ວກະຄວາມເລັວການເກັບຊັບພະຍາກອນຕ່າງໆ. ຕໍ່ມາພວກເກົາຫຼີ, ເກົາຫຼີກະຄ້າຍໆກັບຍີ່ປຸ່ນໜ້ອຍໜຶ່ງເນາະ, ກະຄືວ່າມີພວກຈຸດເດັ່ນເລື່ອງພົນທະນູເນາະ, ແຕ່ເກົາຫຼີຈະແຕກຕ່າງເລື່ອງໂຮງພະຍາບານກັບຄວາມເລັວໃນການຮັກສາ. ຕໍ່ມາອາຣາເບຍເນາະ, ອາຣາເບຍນີ້ຈະມີຈຸດເດັ່ນເລື່ອງທະຫານມ້າເນາະ, ເພາະວ່າການຫຼິ້ນເກມນີ້ມັນຈະຕ້ອງແບ່ງອອກເປັນຫຼາຍສາຍເນາະ, ເພາະວ່າແຕ່ລະສາຍມີຈຸດເດັ່ນໃນການແກ້ກັນ. ຕໍ່ມາປະເທດອອກໂຕມານເນາະ, ຈະມີຈຸດພິເສດຕ່າງໆ ເລື່ອງການຟື້ນຟູພະລັງຊີວິດຂອງພົນທະນູ, ຄວາມເລັວໃນການເຄື່ອນພົນ ແລ້ວກະຄວາມເສຍຫາຍຈາກທັກສະເພີ່ມຂຶ້ນ. ອັນປະເທດນີ້ກະມີຈຸດເດັ່ນເລື່ອງພົນທະນູຄືກັນ. ແລ້ວຕໍ່ມາປະເທດສຸດທ້າຍແມ່ນປະເທດໄບແຊນທຽນ. ຕົວປະເທດນີ້ຈະເປັນຈຸດເດັ່ນເລື່ອງທະຫານມ້າເນາະ ແລະ ຄວາມໄວໃນການເກັບຊັບພະຍາກອນ ແລ້ວກະຄວາມໄວໃນການຮັກສາເນາະ. ສຳລັບມື້ນີ້ ປະເທດທີ່ຈະຫຼິ້ນເປັນປະເທດຫຼັກເລີ່ມຕົ້ນນີ້ ຈະຫຼິ້ນເປັນປະເທດໃດເນາະ? ເປັນປະເທດອັງກິດເນາະ. ປະເທດອັງກິດຈະມີຜູ້ບັນຊາການແມ່ນໂບດິກ້າເນາະ. ໂບດິກ້ານີ້ຈະຊ່ວຍເຮັດໃຫ້ເຮົາຟາມໄວເນາະ. From a barren land ຈາກດິນແດນແລ້ງແຄ້ນ ຖືກກືນກິນດ້ວຍໄຟສົງຄາມ. Our people ໃນທີ່ສຸດຜູ້ຄົນຂອງເຮົາໄດ້ມາເຖິງທີ່ນີ້. A new world ໂລກໃໝ່ທີ່ເຕັມໄປດ້ວຍຄວາມຫວັງ ແລະ ຄວາມເປັນໄປໄດ້. We camp. ເຮົາຕັ້ງຄ້າຍ. We explore. ເຮົາສຳຫຼວດ. We hunt. ເຮົາອອກລ່າ. And we ແລະ ເຮົາປ້ອງກັນ from great ແລະ ກັນໄພຈາກອັນຕະລາຍ. Here our ທີ່ນີ້ຜູ້ຄົນເຮົາຢືນຢັດ And the destiny ແລະ ຊະຕາແຫ່ງອາລະຍະທຳ lies in your ວາງຢູ່ໃນມືຂອງຄຸນ. ຂໍອະນຸຍາດຜ່ອນສຽງລົງເລັກນ້ອຍນະ ເພາະວ່າສຽງມັນຄ່ອນຂ້າງຈະດັງ. ສ່ຳນີ້ພໍດີເນາະ. ແລ້ວສຳລັບເກມນີ້ ຄັນຜູ້ໃດເຄີຍຫຼິ້ນ Clash of Clans ມານີ້ ຖືວ່າ ຈະມີຄວາມເຂົ້າໃຈໄດ້ໄວເນາະ ເພາະວ່າເປັນລັກສະນະສະໄຕດຽວກັບ Clash of Clans ເລີຍເນາະ. ແຕ່ວ່າແຕກຕ່າງກັນບ່ອນທີ່ວ່າຊັບພະຍາກອນກັບການໄປຟາມ ມັນສາມາດຟາມຢູ່ນອກໄດ້ເນາະ ໂດຍທີ່ວ່າເຮົາບໍ່ຕ້ອງໄປເສີດຫາ. ບ້ານແຕ່ລະບ້ານ ທຸກບ້ານຈະຢູ່ໃນແຜນທີ່ດຽວກັນເລີຍ. ເຮົາສາມາດເຫັນໃນບ້ານເຂົາເຈົ້າໄດ້ ແລ້ວກະສາມາດສົ່ງຄົນໄປສອດແນມໄດ້ເນາະ. ແລ້ວບາດນີ້ເວລາເລີ່ມເກມມາ ເຂົາເຈົ້າຈະສອນກ່ອນ ແລະ ມື້ນີ້ເຮົາຈະມາແນະນຳການຫຼິ້ນພື້ນຖານເນາະ. ຍິນດີຕ້ອນຮັບທ່ານຜູ້ວ່າ ໃນຖານະທີ່ປຶກສາ ฉัນຈະພະຍາຍາມຊ່ວຍເຫຼືອຄຸນຢ່າງເຕັມທີ່. ຄົນຂອງເຮົາຕ້ອງລ່ອນເລ່ພະເນຈອນເປັນເວລາຍາວນານ, ແຕ່ເມື່ອເຮົາຄົ້ນພົບດິນແດນແຫ່ງນີ້, ທຸກຢ່າງກໍດູເຕັມໄປດ້ວຍຄວາມຫວັງ ແລະ ໂອກາດ. ເລີ່ມຕົ້ນຈາກເມືອງເລັກໆແຫ່ງນີ້, ເຮົາຄ່ອຍໆສ້າງອາລະຍະທຳອັນຍິ່ງໃຫຍ່ຂອງເຮົາ. ການຮັບຮູ້ຄວາມຕ້ອງການຂອງປະຊາຊົນເປັນຂັ້ນແລກສູ່ການພັດທະນາເພື່ອຄວາມຮຸ່ງເຮືອງ. ຜູ້ຄົນຂອງເຮົາໄມ່ສາມາດລອດຊີວິດໄດ້ຫາກໄມ່ມີອາຫານ. ເຮົາຈະຕ້ອງສ້າງຟາມກ່ອນ. ໂອເຄ, ຂັ້ນຕອນແລກເຮົາຕ້ອງສ້າງຟາມ. ປຸ່ມສ້າງຢູ່ດ້ານລຸ່ມຊ້າຍມືເນາະ. ຄລິກເລືອກຟາມ ແລ້ວກະຄລິກປຸ່ມຕິກເພື່ອສ້າງ. ຄລິກໃສ່ຟາມອີກເທື່ອໜຶ່ງເພື່ອເປັນການເກັບອາຫານ. ແຫຼ່ງອາຫານນີ້ກໍຊ່ວຍເຫຼືອພົນລະເມືອງໄດ້. ໂອເຄ. ຊ່ວຍດ້ວຍ, ໂປດຊ່ວຍພວກເຮົາດ້ວຍ. ຄົນເຖື່ອນກຳລັງຈູ່ໂຈມໝູ່ບ້ານຂອງພວກເຮົາ ຊຶ່ງຢູ່ໄມ່ຫ່າງຈາກທີ່ນີ້. ໂປດຊ່ວຍພວກເຮົາດ້ວຍ. ປຸ່ມຊູມອອກຈະຢູ່ດ້ານລຸ່ມຂອງຊ້າຍມືເນາະ. ແລ້ວໝູ່ບ້ານແຫ່ງນີ້ດູອ່ອນແອມາກເລີຍ. ອົດອາຫານຈາກພວກມັນແລ້ວ ເຜົາຖິ້ມດີກວ່າ. ເຮັດຫຍັງບໍ່ໄດ້ເລີຍວະນີ້. ໂອ້ ຊ່າງໜ້າເສຍດາຍ, ແຕ່ເຮົາຊ່ວຍພວກເຂົາໄມ່ໄດ້. ຖ້າໄມ່ມີກອງທະຫານ, ສິ່ງດຽວທີ່ເຮົາທຳໄດ້ຕອນນີ້ຄືດູແລຜູ້ລີ້ໄພ. ຮາຮາ ງ່າຍກວ່າທີ່ຄິດໄວ້ນີ້. ໄປກັນເຖາະ, ໝູ່ບ້ານແຫ່ງໃໝ່ອີກດ້ວຍ. ພວກຄົນເຖື່ອນອາດກັບມາເມື່ອໃດກໍໄດ້. ເຮົາຈະຕ້ອງຝຶກກອງທະຫານຂອງເຮົາໂດຍດ່ວນ. ໂອເຄ. ຕິກໃສ່ຄ້າຍທະຫານເນາະ ເພື່ອຝຶກ ແລ້ວເລືອກປຸ່ມຮູບທະຫານ, ຈາກນັ້ນກໍຄລິກປຸ່ມຝຶກເພື່ອເປັນການຝຶກທະຫານ. ຄລິກໃສ່ຄ້າຍອີກເທື່ອໜຶ່ງເພື່ອເປັນການເກັບທະຫານເນາະ ຫຼືວ່າເພີ່ມຈຳນວນຄົນເຂົ້າຄັງຕໍ່ສູ້. ຍອດຢ້ຽມມາກ, ຕໍ່ໄປຈະເປັນການອັບເກຣດກຳແພງ. ໂອເຄ, ຄລິກໃສ່ກຳແພງ ແລ້ວຄລິກປຸ່ມລູກສອນຊີ້ຂຶ້ນເພື່ອເປັນການອັບເກຣດ. ເມື່ອອັບເກຣດກຳແພງສຳເລັດແລ້ວ, ຕອນນີ້ກອງທະຫານຂອງທ່ານມີຜູ້ບັນຊາການເກັ່ງກາດ. ໂອເຄ, ເພາະເກມນີ້ຜູ້ບັນຊາການເປັນສິ່ງໜຶ່ງທີ່ສຳຄັນໃນການຕໍ່ສູ້ເນາະ. ຖ້າຜູ້ບັນຊາການມີເລເວລສູງ, ເລເວລຕັນ ຫຼື ສະກິວແຮງ ກໍຈະເຮັດໃຫ້ຟາມ ຫຼືວ່າຕໍ່ສູ້ໄດ້ສະບາຍຂຶ້ນເນາະ. ໂດຍຜູ້ບັນຊາການເຮົາຈະຫາໄດ້ຈາກຮ້ານເຫຼົ້ານີ້ເນາະ ແລ້ວກະເປີດເອົານຳຮີດ ຕົວຢ່າງຄືຕົວນີ້ເນາະ ໂບດິກ້າ. ໂບດິກ້ານີ້ເປັນຜູ້ບັນຊາການຫຼັກຂອງປະເທດອັງກິດຢູ່ແລ້ວເນາະ. ເວລາເຮົາເປີດກ່ອງເລີ່ມຕົ້ນມາ ມັນຈະແຈກຜູ້ບັນຊາການຫຼັກຢູ່ແລ້ວເນາະ, ກໍຄືໂຕທີ່ແນະນຳໃນເລີ່ມຕົ້ນເນາະ. ໂບດິກ້າໄດ້ເອີ່ຍວ່າ ຕຶດໆໆໆ ຂີ້ຄ້ານອ່ານເນາະ. ແລ້ວເຮົາຄລິກປຸ່ມຂອງເມືອງເພື່ອຊູມອອກ, ແລ້ວຈາກນັ້ນຄລິກປຸ່ມເສີດເພື່ອຊອກຫາຄົນເຖື່ອນເນາະ. ເຮົາເຫັນແລ້ວເຮົາຄລິກໃສ່. ຈາກນັ້ນເຮົາຕິກໃສ່ເທື່ອໜຶ່ງ ແລ້ວຄລິກໃສ່ວ່າພະລັງໂຈມຕີ ແລ້ວຕັ້ງກອງກຳລັງໃໝ່ເພື່ອໂຈມຕີ. ເຮົາຕິກປຸ່ມດ້ານຊ້າຍມືເພື່ອເປັນການເພີ່ມຜູ້ບັນຊາການເນາະ, ເລືອກໂບດິກ້າ. ຈາກນັ້ນເຮົາກໍຄລິກເຄື່ອນພົນເນາະ. ຈຳນວນຄົນຕອນນີ້ເຮົາໃສ່ໄດ້ແຕ່ 1020 ຄົນເທົ່ານັ້ນເນາະ. ໂດຍການຕໍ່ສູ້ກັບຄົນເຖື່ອນເທື່ອໜຶ່ງຈະໃຊ້ຄະແນນແອັກຊັນ 50 ຄະແນນເນາະ. ສຳລັບການຕໍ່ສູ້ເນາະ ເຮົາບໍ່ຈຳເປັນຕ້ອງຕິກໃສ່ຫຍັງເວລາເຮົາຕິກແລ້ວ ເພາະມັນເປັນການຕໍ່ສູ້ອັດຕະໂນມັດເນາະ. ເມື່ອເຮົາຕໍ່ສູ້ສຳເລັດແລ້ວ ມັນຈະຕັ້ງຄ່າໃຫ້ກັບບ້ານອັດຕະໂນມັດເລີຍເນາະ. ຜູ້ທີ່ຫຼິ້ນໃໝ່ເນາະ ມັນຈະແຈກຮີໂຣອີກໂຕໜຶ່ງ ໂດຍທີ່ວ່າມັນຈະເປັນໄປຕາມເນື້ອເລື່ອງເນາະ, ກໍຄືວ່າເຮົາສູ້ກັບຄົນເຖື່ອນແລ້ວ ມັນຈະມີກອງກຳລັງອີກກອງກຳລັງໜຶ່ງທີ່ກຳລັງຕໍ່ສູ້ກັບຄົນເຖື່ອນຢູ່ ໂດຍມັນຈະໃຫ້ພວກເຮົາໄປສົມທົບຊ່ວຍເພື່ອປາບຄົນເຖື່ອນເນາະ. ແລ້ວກໍຄລິກໃສ່ຄົນເຖື່ອນ ແລ້ວກໍຄລິກເຄື່ອນພົນເພື່ອຕໍ່ສູ້. ການຕໍ່ສູ້ ຄັນແມ່ນເຮົາມີກອງທັບຫຼາຍກອງທັບ ເຮົາສາມາດລ້ອມໜຶ່ງກອງທັບເພື່ອເຮັດໃຫ້ເຮົາໂຈມຕີແຮງຂຶ້ນຕາມກອງທັບທີ່ເຮົາມີເນາະ. ເມື່ອເຮົາຕໍ່ສູ້ຊ່ວຍເຫຼືອສຳເລັດແລ້ວ ຄົນເຖື່ອນກໍຈະກັບໄປ. ຄົນເຖື່ອນພວກນີ້ເປັນແຄ່ກຸ່ມນັກສູ້ ໄມ່ມີລະບຽບ. ແລະເມື່ອເຮົາຊ່ວຍໄດ້ ເຮົາກໍຈະໄດ້ນັກແມ່ນທະນູມາອີກຜູ້ ເປັນຜູ້ບັນຊາການໜຶ່ງເນາະ. ສຳລັບການສອນເກມເບື້ອງຕົ້ນ ມັນກໍຈະສອນເຮົາຫຼິ້ນພຽງເທົ່ານີ້ເນາະ. ເພາະວ່າພວກເຂົາກຳລັງປະສົບກັບອັນຕະລາຍ ຕ້ອງລີບສ້າງເສີມກອງທັບເພື່ອໃຫ້ແຂງແຮງ ແລະ ພັດທະນາເມືອງຂອງເຮົາ. ແລ້ວມັນຈະມີປຸ່ມດ້ານຊ້າຍເທິງສຸດຂອງດ້ານຊ້າຍມືເນາະ ຈະເປັນປຸ່ມເຄສ ຫຼື ພາລະກິດທີ່ໃຫ້ເຮົາປະຕິບັດຕາມເນາະ ຄືເຄສມັນໃຫ້ອັບບ້ານ ກະຕິກໃສ່ບ້ານ ແລ້ວກໍຄລິກອັບເລເວວ. ແລ້ວຈາກນັ້ນເມື່ອເຮົາອັບເຄສສຳເລັດ ເຮົາກໍມາຮັບເຄສຈາກພາລະກິດນີ້ຕໍ່ໄປ. ເຄສຕໍ່ມາມັນເປັນການໃຫ້ສ້າງສະຖານີສຳຫຼວດເນາະ ຫຼືວ່າຄ້າຍສຳຫຼວດ. ເຮົາກໍຄລິກເຂົ້າປຸ່ມສ້າງ ແລ້ວເລືອກຄ້າຍສອດແນມ ຄ້າຍສອດແນມ ຫຼືວ່າຄ້າຍສຳຫຼວດກໍດຽວກັນເລີຍເນາະ. ເມື່ອສຳເລັດແລ້ວ ເຮົາກໍຄລິກປຸ່ມສອດແນມປຶບ ເຂົ້າສຳຫຼວດປຶບ ແລ້ວຄລິກສະຖານີເຮົາຈະສຳຫຼວດ ຄລິກສຳຫຼວດ ແລ້ວຄລິກສົ່ງສຳຫຼວດອອກໄປເນາະ. ການສຳຫຼວດນີ້ເຮົາບໍ່ຈຳເປັນຕ້ອງຕິດຕາມເບິ່ງກໍໄດ້ນະ ເພາະວ່າມັນຈະສຳຫຼວດໃຫ້ອອໂຕ້ ເວລາມັນເຫັນໝູ່ບ້ານ ຫຼືວ່າຖ້ຳ ຫຼືວ່າສິ່ງຕ່າງໆ ມັນຈະແຈ້ງເຂົ້າມາທາງຈົດໝາຍເນາະ. ຈາກນັ້ນເຮົາກໍກັບເຂົ້າສູ່ເມືອງຂອງເຮົາເນາະ ແລ້ວຄລິກເຂົ້າເບິ່ງພາລະກິດຕໍ່ໄປ ກົດຮັບ ແລ້ວເຮົາກັບເຂົ້າໜ້າ. ສຳລັບການສອນພື້ນຖານ ມັນຈະສອນເຮົາສ່ຳນີ້ເນາະ. ແລ້ວສຳລັບຜູ້ຫຼິ້ນທີ່ຫຼິ້ນໃໝ່ ມີສິ່ງທີ່ແນະນຳເພີ່ມເຕີມກໍຄືວ່າ ມັນຈະມີແຫຼ່ງຊັບພະຍາກອນຢູ່ ໂດຍການເຮົາຊູມອອກໄປເນາະ. ການຊູມແມ່ນເຮົາໃຊ້ສອງມືຊູມອອກຄ້າຍໆເກມອື່ນແຫຼະ. ໂດຍແຫຼ່ງຊັບພະຍາກອນຂອງມັນຈະມີຢູ່ສີ່ແບບ ກໍຄື ໜຶ່ງ ໄມ້ເນາະ, ສອງ ຈະເປັນແຫຼ່ງຫີນເນາະ, ແຫຼ່ງຫີນນີ້ມີຕາມທົ່ວໄປ, ສາມແມ່ນພືດ ແລະ ອັນທີສີ່ແມ່ນຄຳເນາະ. ເຫັນເວລາເຮົາຄລິກປຸ່ມເສີດມັນຈະຂຶ້ນມາ. ໂດຍຖ້າຫາກເຮົາຂີ້ຄ້ານຊອກ ເຮົາສາມາດເຂົ້າປຸ່ມເສີດແລ້ວປັບລະດັບແຫຼ່ງຕ່າງໆໄດ້ເນາະ. ແຕ່ລະລະດັບມັນຈະໃຫ້ຊັບພະຍາກອນທີ່ແຕກຕ່າງກັນ, ເລເວວສູງກໍແຮ່ງໄດ້ຊັບພະຍາກອນສູງໄດ້ຫຼາຍຂຶ້ນເນາະ. ແຕ່ວ່າຕອນນີ້ເຫັນບໍ່ ເຮົາຍັງບໍ່ເປີດແຫຼ່ງລະດັບຫົກ ເວລາເຮົາເສີດໄປມັນຈະບໍ່ເຫັນ, ເວລາເຮົາຄລິກປຸ່ມຄົ້ນຫາໄປມັນກໍຈະບໍ່ເຫັນເນາະ. ສຳລັບຜູ້ຫຼິ້ນທີ່ຫຼິ້ນໃໝ່ ຈະມາແນະນຳວິທີການປ່ຽນຊື່ແຖມໃຫ້ເລີຍເນາະ. ວິທີການປ່ຽນຊື່ ເຮົາຕິກເຂົ້າຮູບໂປຣໄຟລ໌ເຮົາດ້ານເທິງສຸດຂອງຊ້າຍມື, ຈາກນັ້ນຄລິກເຂົ້າປຸ່ມຄ້າຍໆຮູບສໍ ແລ້ວກໍຂຽນຊື່ທີ່ເຮົາຕ້ອງການໃສ່ ພິມອາວາຕາ B ເນາະ ຢືນຢັນ. ອໍ ມີຄົນໃຊ້ຊື່ນີ້ແລ້ວ ແລ້ວກໍປ່ຽນເປັນຊ່ອງເຮົາເອົາ ເປັນ AB AB Channel CHANEL ເນາະ ເປັນ AB Channel ເນາະ ປຶບ ເວລາບໍ່ມີຄົນໃຊ້ຊື່ນີ້ ມັນກໍສາມາດປ່ຽນໄດ້. ຕໍ່ມາເວົ້າເລື່ອງການປ່ຽນຮູບພາບ ຄລິກເຂົ້າຮູບໂປຣໄຟລ໌ເຮົາ ຈາກນັ້ນເຮົາກໍເລືອກແກລລີ ອັນນີ້ເປັນຮູບພາບທີ່ແຕ່ງໄວ້ເພື່ອສ້າງເປັນໜ້າປົກຢູທູບເນາະ. ເຂົ້າເລືອກຮູບ ກົດຕົກລົງ ຖ້າເລັກນ້ອຍ ເອະ ເປັນຫຍັງຄືບໍ່ຂຶ້ນ? ຂໍກວດສອບອີກຄັ້ງໜຶ່ງ. ປ່ຽນຮູບພາບຕົວແທນສຳເລັດແລ້ວ. ອ້າວ ຄືຍັງບໍ່ຂຶ້ນ? ເຂົ້າປ່ຽນ ເຂົ້າຮູບກ້ອງ ຫຼືວ່າ ໄດ້ລະ ສົງໄສໂຫຼດຊ້າເລັກນ້ອຍເນາະ. ແລ້ວສຳລັບຜູ້ຫຼິ້ນໃໝ່ ມີອີກຢ່າງໜຶ່ງທີ່ແນະນຳ ກໍຄືວ່າ ການທີ່ເຮົາເລີ່ມຕົ້ນຫຼິ້ນໃໝ່ເນາະ ມັນຈະມີເກາະສະຫງົບເສິກໃຫ້ ກໍຄືເກາະສະຫງົບເສິກທີ່ຢູ່ດ້ານເທິງສຸດເນາະ ຕົວຕິກໃສ່ຢູ່ໃນປັດຈຸບັນນີ້ ມັນຈະມີໃຫ້ເວລາເປັນເວລາ 1 ມື້ກັບອີກ 22 ຊົ່ວໂມງ ເພື່ອໃຫ້ເຮົາຟາມ ໂດຍບ້ານອື່ນບໍ່ສາມາດໂຈມຕີເຮົາໄດ້ ບໍ່ສາມາດໂຈມຕີ ຫຼື ສອດແນມໄດ້ເນາະ. ແລະ ອີກຢ່າງໜຶ່ງຈະມາແນະນຳວິທີການເກັບຊັບພະຍາກອນ. ເຮົາຄລິກໃສ່ແຫຼ່ງຊັບພະຍາກອນ ແລ້ວຕິກໃສ່ສ້າງກອງທັບໃໝ່ ຈາກນັ້ນເຮົາກໍເລືອກຜູ້ຈະໄປເກັບເນາະ ປຶບ ໂອເຄ. ສຳລັບມື້ນີ້ ການແນະນຳພື້ນຖານການຫຼິ້ນເກມ ROK ກໍໄດ້ຈົບລົງແລ້ວ. ກໍຂໍໃຫ້ທຸກຄົນກົດໄລ້ ແລະ ຊັບສະໄຄຣບ໌ ເພື່ອເປັນກຳລັງໃຈໃຫ້ໃນຄລິບຕໍ່ໄປນຳເນາະ. ຂໍຂອບໃຈຫຼາຍໆ. I tried so hard and got so far, but in the end, it doesn't even matter.